गाँव आम ए माछ धरने आसचु आम पड़िया को देखु आम ए बासु ए जस्ट बंध बंधौं माछ धरने आम देखु ये हूँ आमर कुटी सान आम टुंगुरु हुल आ सी ए देखु बाल्टी आउ बांकी धरी ए जस्ट बाहर माछ धरिए बोली देखते हसीदे टे हंदेनी हे देखु आम आउ जन देखु गछ उपर चढ़ी आपको देखी आम इंस्टा क्वीन देखिए इंस्टा क्वीन आम गछ को चढ़ुंट आस देखे देखो आम इंस्टा क्वीन ए गछ उपर अच्छा माछ धरिए बोली पूरा तैयार अच्छा देखु पुकुर डिया मारे बोली आम माछ धरू माने आगू देखू आम केमी की माछ धरले कौन ना टोटाल आपको आम डिटेल्स कहूँ आउ स्क्रिप्ट जमा भी करेनि भिडियोटी लास्ट तक देखिए बाछा निधि ए माछ धरिया पूरा तैयार अच्छा ए मो खुड़ी माछ धरिए बोली समस्त पूरा ये पिपा देखो ये बाल्टी नहीं बांछा दौरान हाँ माँ को हे बांछा फिंगी देले पुणी बाल्टी माछ धरिए बोली बांछा ही देखो पुखुरी जाऊँ बांछा ए बांछा पलिया आम इंस्टा क्वीन देख ये माटी नहीं आसमर बंध बंध ही माछ धरिए बोली ये देखो बांछा कुदाल देख के टाड़ियो बोली बाहर बांछा ए बांछा बांछा टी अन देलु बांछा ए बांछा हाय कह दे बांछा हाय रेई भी चलची खुड़ी ए रेई बाउचंदी आमर विश्वविधि धरचंदी आम किसटा बांकी धरचंदी आमर इंस्टा क्वीन ये ठिया होती आमर बांछा निधि ये कौन देखुच बांछा बांछा ए बांछा बांछा रुनी कती भिडियो जीव देखो बांछा लाजे हो टाका फिंगले बांछा ए देखो टाका फिंगी देले बांछा नहीं बांछा बांछा लाजे कर बोधे बांछा आउ ये देखु देखो बांछा एपटू टेका माइले है देख दी जन बाकी धरचंदी आउ खुड़ी ए बाउचंदी माछ पानी बायार बांछा जाइए माछ धरियो बोली बांछा रेडी है बांछा बांछा टी हाय कर दे हाँ हाथर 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 हाल हाल हाँ बांछा ये माछ धरी आनी बोधे ये देखो माछ धरनी माछ आमर हे बांछा देख माछ देख बांछा ये माछ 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 बांछा यही पूरा यही लो बांछा पाइल ना हाँ खाई दे एटा कंचा नाई हे बांछा देख हे बंध बंधा चलची बांछा टी अन दे बांछा ए बांछा हे बांछा हसी दे हे माछ धरनी जी बांछा बांछा माछ धरनी जी रे बांछा माछ धरनी जी हे बांछा माछ धरनी जी बांछा टिके माछ देखा देलु ए बांछा माछ धरनी जी बांछा एटा कौ माछ एटा की माछ कछिकिरा माछ करांडी कवांडी हाँ पानी देख के बुहा चलती आम खुड़ी बाउचंदी प्रबल माछ अच्छी देखु आगरे से कुंडटा बुहा तापर ए कुंडटा बुहा ए बांछा ए कंटिया पाइजु आमे बांछा पड़िया ये बांछा नंगिल है नंगिल विभिन्न प्रकार चिंगुड़ी कंटिया देख ये चिंगिड़ी धरी आनी आम छुआ ये चिंगिड़ी देख पारे चिंगिड़ी बांछा बार बार तलू पलौ बांछा पुणी बांछा धरी आनी माछ ये बांछा ये माछ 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 बांछा ये माछ ये बांछा माछ देख केते माछ कंटा फुड़ी जीव कंटा फुड़ी जीव कंटा फुड़ी ना बैग रखिदियो बैग रखिदियो बैग रखिदियो
कोटे भी कोटिया तो मम्मी कोटिया रहला देखा देखा ମାଛ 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 ଏଇ ଧରିନେଇଛି ଏ ମାଛ ଧରିନେଇଛି ରଖିଦେ ବ୍ୟାଗ ରଖିଦେ ହଁ ଏଇଠି କିସ କିସ ଆଉ ଥରେ କହିଦେନି କି ବାଟ ଛାଡୁଥିଲାନି ବାଟ ଛାଡୁନି କିଏ ଛାଡୁନି ଏଇ ଛାଡୁନାହିଁ ପଡିଛୁ ଏଇ ଦେଖ ମାଛ ଦେଖ ଏଇ କଣ୍ଟିଆ ଧର କଣ୍ଟିଆ ଧର ଏଇଠୁ ଧରନ୍ତି କଣ୍ଟିଆ ଏଇଠୁ ଧର ଦେଖିଆ କେତେ ମାଛ ଧରିଛ ମାଛ ହାଲକା ଆରମ୍ଭ ହେଇଛି ଏବେ ଜଷ୍ଟ ମାଛ ଧରିଆ ଆଗକୁ ଦେଖି ଚାଲନ୍ତୁ ଆପଣ ତାପରେ ଏଟା ବୁହା ସରିଲା ପରେ ଏପଟଟା ବି ବୁହା ହବ ହେଇ ଦେଖ ଆମ ପାଇଯାଇଛି ଇନ୍ଷ୍ଟା କୁଇନି ହେ ମା କଣ୍ଟିଆ ହେଇ ପକ୍କା ହେଇ ଦେଖ ଆମର ଇଏ ବାଞ୍ଛା ଧରିଛନ୍ତି ମାଛ ଥଳିଆ ବାଞ୍ଛା ଟିକେ ଅନେଇ କହିଦେଲ ହାଏ ଗାଏସ୍ ଆଉ ଚ୍ୟାନେଲ ଟିକେ ସବସ୍କ୍ରାଇବ କରନ୍ତୁ ଏତେ ମନ୍ଦ କରିନାହାନ୍ତି ଯଦି ସବସ୍କ୍ରାଇବ କରିଦିଅନ୍ତୁ କହିଦେ ହାଏ ଗାଏସ୍ ଭିଡିଓଟା ଦେଖୁଛନ୍ତି ଯଦି ଆପଣ ଚ୍ୟାନେଲଟାକୁ ସବସ୍କ୍ରାଇବ କରନ୍ତୁ ୟାର ସବସ୍କ୍ରାଇବ କଲେ ସିନା ଆମେ ଏମିତି ନୂଆ ଭିଡିଓ ଆଣିପାରିବା ଆମେ ଗାଁ ଭିଲେଜରେ ଗାଁରେ ଏମିତି ନୂଆ ଭିଡିଓ ଆଣିପାରିବା ଆପଣ ସବସ୍କ୍ରାଇବ କରନ୍ତୁ ଯଦି ନ କରୁଛନ୍ତି ସବସ୍କ୍ରାଇବ କରନ୍ତୁ ଆଉ ଲାଇକ୍ କରନ୍ତୁ ଆଉ ସେୟାର କରନ୍ତୁ ଜଲ୍ଦି କରନ୍ତୁ ଯେତେ ଜଲ୍ଦି କରିବେ ଆପଣଙ୍କୁ ସେମିତି ନୂଆ ଭିଡିଓ ଆମେ ଆଣିବା ବାଛା ରାଖିକି ଦୌଡ଼ି ପଳଉଛନ୍ତି ଦେଖନ୍ତୁ ଏଇ ବାଞ୍ଛା ଦୌଡ଼ିଛନ୍ତି ଏଇ ଦେଖ ବାଞ୍ଛା ଦୌଡ଼ିକି ପଳେଇଲା ଏଇ ବାଞ୍ଛା ପଳିଆ ସେପଟରେ ବାହାରନି ସାପ ଅଛି ପଳିଆ ଏଇ ବାଞ୍ଛା ପଳିଆ ଦୌଡ଼ିକି ପଳଉଥିଲେ ଦେଖନ୍ତୁ ଆମେ ବାଞ୍ଛା ମୁଁ ଏବେ ଯାଉଛୁ ପୁଣି ମାଛ ଧରିବା ପାଇଁ ଆଉ ଗାଇସ୍ ଆପଣ ଯଦି ଚ୍ୟାନେଲକୁ ସବସ୍କ୍ରାଇବ ନ କରୁଛନ୍ତି ଜଲ୍ଦି କରିଦିଅନ୍ତୁ ଆଉ ଭିଡ଼ିଓ ଟିକେ ଏଣ୍ଡ ତ ଦେଖିବେ ଆଉ କେମିତି ଲାଗିଲା ଆମକୁ ଟିକେ କମେଣ୍ଟ ବକ୍ସରେ ଜଣାଇବେ ଏତିକି ମୋର ଅନୁରୋଧ ଆଉ ଭିଡ଼ିଓ ଯଦି ଭଲ ଲାଗିଥିବ ଆପଣ ସେୟାର କରିବେ ସବସ୍କ୍ରାଇବ କରିବେ ମାଛ ଟିକେ ହାଏ କରିଦେଲୁ ହାଏ ଦେଖ ସୁନା ମାଛ ପାଇଛି ଆମର ଇଏ ପୁରା ଚିକ୍ ମାଛ ଦେଖନ୍ତୁ ଚିକ୍ ଇନ୍ଷ୍ଟା କୁଇନି ଆମର ଧରିଛନ୍ତି ଚିକ୍ ମାଛ ଦେଖନ୍ତୁ ପାଣି ଅଧା ଅଧି ହେଇଗଲାଣି ଏପଟଟା ଅଧା ଅଧି ହେଇଗଲାଣି ପାଣି ବୁହା ଚାଲିଛି ଅଧା ଅଧି ହେଇଗଲାଣି ପାଣି ମାଛା ବସିକି ଦେଖୁଛନ୍ତି କେତେ ମାଛ ଧରିଲେ ଆଜି ସେ ଭାଜିକି ଖାଇବେ ମାଛା ଟିକେ ଅନେଇ ଦେଲୁ ଝାଡ଼ି ଦେ ମାଙ୍କଡା ଝାଡ଼ି ଦେ ଟିକେ ମମି ବୋଉ ସବୁ ଡାକୁଛି ଦେଖନ୍ତୁ କେତେ ମାଛ ଆମ ଧରି ଆଣିଛନ୍ତି ମାଛା ଏଇ ଦେଖ ମାଛା ବ୍ୟାଗ ହେଇ ବାଞ୍ଛାଙ୍କ ଖଜ ଦେଖ ଖଜ ହେଇ ଦେଖ କଙ୍କଡା ହେଇ ଦେଖ ଆମ ଛୁଆ କଙ୍କଡା ଧରି ଆଣିଛି ଦେଖନ୍ତୁ ଏଇ କଙ୍କଡା ଏଇ ବ୍ୟାଗରେ ପୁରା ଦେଲେ କଙ୍କଡା ଆଉ ଦେଖ ମାଛ ହେଇ ମାଛ ଖଜ ଦେଖା ହଉଛି ଖଜ ନୁଚା ଦଉଛନ୍ତି ମାଛ ମାରିଦବ ହାତର ଆବାଜ କରୁଛି ଦେଖ ଆବାଜ ଶୁଣ ସେ କୋଉଠି କେମିତି ଖୁଣ୍ଟି ପକା ସବୁ ଛୋଟିଆ ମୋଟିଆ ସବୁ ଖୁଣ୍ଟି ପକା ଫିଙ୍ଗୁରୁ ଛୋଟ ଖୁଡି ଗୁଡା ସବୁ ଖୁଣ୍ଟିବା ହେଇ ଦେଖ ପାଣି ପକେଇକି ହେଇ ଦେଖ କଣ୍ଟିଆ ହେଇ ବାଞ୍ଛା ଖଜ ଦେଖା ହଉଛି ମାଛା ତମ ଖଜ ଦେଖା ହଉଛି ଖଜ ସବୁ ଛୋଟିଆ ମୋଟିଆ ସବୁ ଖୁଣ୍ଟିବ ଚିଙ୍ଗୁଡ଼ି ଥିବ ତା ଦେହରେ ବାଞ୍ଛାଙ୍କ ଖଜ ଲୁଚେଇ ଦେଲେ ଲାଜେଇଲେ ବାଞ୍ଛା ଚିଙ୍ଗୁଡ଼ି ପାଇନି ବାଞ୍ଛା ତ ଖଜ ଠିଆ ହେଇଛି ଆଚ୍ଛା ଦେଖିକି
ମାଛ ତ ଠିକ ଠିଆ ହେଇଛି ମାଛର ଠିଆ ହେଇଛି ଧୀରେ ଧୀରେ এই দেখো মাছ ଏ ବାଣ୍ଟା এই কଙ୍କড়া মাছ মাছ ନାବେ ନାବେ ରେ ଏ ପଳେଆ মাছা পড়িয়া ଧରୁଆ ଧରିବୁ ନା ଏଟା ଧରୁଆ ଏଟା ସବୁ ନୁହେଁ এই চেঙ্গ চেঙ্গ এই চেঙ্গ ধরছন্তি ଚେଙ୍ଗ ଚେଙ୍ଗ এই চেঙ্গ মাছ চেঙ্গ ଏଇଠି ଅଛନ୍ତି ଯାଅ ଚେଙ୍ଗ ଚେଙ୍ଗ ଭାଇ ବେଙ୍ଗ ଏଇ ବିଷ ହେ এই বাঞ্ছা এটি দেখো কেন মাছ ধরছি বাঞ্ছা বাঞ্ছা পাইল না মাছ মাছা পাইল না ହଟିକିରା କଣ ମିଳିଲା ହେଟା କଣ୍ଟିଆ কি মাছ পাইলে କଣ୍ଟିଆ କଣ୍ଟିଆ ପୁଡ଼ି ଦଉ এই ঘন্টিয়া মাছা এটি কিস করছু এই এই কଣ୍ଟା সফা করছি মাছা এই ବିଷ ହେଇଛି ମାছা ବିଭିନ୍ନ ପ୍ରକାର ମାଛ ବିଭିନ୍ନ କ୍ୟାଟେଗୋରୀ ମାଛ ଦେଖ ଯାଇ ଅଲଗା ପ୍ରକାର ମାଛ এই দেখো অলগা প্রকার মাছ দেখো চুনা মাছ সব পুরা দেখো ছোটিয়া ছোটিয়া চুনা মাছ এই দেখো এটা সিঙ্গি দেখুথিবে সিঙ্গি মাছ পুরা রত্তা সিঙ্গি দেখন্তু চুই মাছ এই দেখো প্রজাপতি এই দেখো আম মাছা এই মাছা ধরলে এই মাছা ধরলে এ মাছা হেটি কেডি আউছি মাছা এ মাছা এই পড়িছিও ମାଛ ଟିକେ ପୁଷ୍ପା କରିଦେବି ପୁଷ୍ପା पुष्पा कर दें डी माछा ଝୁକେଗା ନେଇ झुकेगा नहीं साला हाँ डी कह दे ପୁଷ୍ପା କରିଦେ ଟିକେ ବାଜା माछा डी कर दे पुष्पा ସେଆଡେ ଦେଖେଇବୁ ନା ଆଉ मैं एपटू मो करी को କ୍ୟାମେରା ଉଠିବ ନା କ୍ୟାମେରା ଉଠିବ ନା ଛାଡୁ ନାହିଁ କିଏ ମାନେ ए माछा दौड़ी जाऊँ देखो पुष्पा डी कर दे हाँ पुष्पा छाड़ने ना हे बाड़ी नहीं जाऊ देखो माछ धरियो बोली माछा हे पहिला माछा आई हे माछा माछा ଯା ବୁଡି ଯା हे माछा हे देखो पालन पड़ी चल छे हो माछा दौड़ी गला हे माछा ए माछा करजो माछा पानी जाऊ नहीं नाଳ करजू हे माछा हे देखो हे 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 ଗୁଆ ଗୁଆ ଏତେ ବୁଦ୍ଧି ତୋର କେତେ ପାଣି ଦେଖୁଛୁ ଏ ମାଛ ଆସିବୁ ନା ମାଛ ମାଛ ଦେଲା ଏ କଣ୍ଟିଆଟା ବିଚିଲା କଣ୍ଟିଆ ସେ ପାଣି ଖୁସି ପକେଇ ଯାଉଛ ଜଣା କାମ କରତ पुष्पा छाड़ना देखो बाछा कह पुष्पा नहीं छाड़ना हे बाछा बाछा देखो पानी देखुची केते अच्छी बोली हे देखो पूरा मजा मजी पशी केते पानी अच्छी नहीं देखिदे बाछा टिके अना देलु बाछा ए बाछा हे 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 हाय हे देखो बाछा के पानी रो कातुलु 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 करछि बाछा बंध खुलुची बाछा हे देखो बाछा बहुत परिश्रम करछि माछ टिके खाइयो बोल देखो बाछा हे देखो बंध के साइड करछि बाछा हाँ बाछा हे देखो बाछा देखो मुझे केजी बड़ी करे देखो केड़े बड़ माछ धरी हे देखो बाछा पानी मझिरे देखो हे बाछा
ମାସୁ ସେ ବାହା ଖୁଡ଼ି ଫୁଟିଗଲାଣି ତା ପୁରା ବା ସିଙ୍ଗି ମାଟେଇଛି ଆଚ୍ଛା ଖାଲି ଉ ଆ ଉ ଆ ଇଏ ଖାଲି ମାଛ ଆଣି ହୁଏ ରବି ଦି ଭାଇ ଭଉଣୀ ମାଡୁ ଲାଗୁଛନ୍ତି ପୁଅଟା ଖାଇଗଲା ୟା ଗୁଡର କଣ୍ଟା ଗଳିବ ମତେ ଲାଗୁଛି ମାଛା ପଛାଟା ମାଛ ପଛାଟା ମାଛ ଅଛି ଷ୍ଟାଇଲରେ ଯାଉଛି ତା ପଛାଡୁ ନେଉଛନ୍ତି ଭିଡ଼ିଓଟା ଭଲ ଦେଖାନ୍ତା ଯେ ଷ୍ଟାଇଲରେ ଯାଉଛି ନାଲେ ଆଉ ଗୋଟେ କେଣିକି ଯିବନି ଘରେ ଉଠୁ ପାଣି କମିଗଲାଣି ଉଠୁ ୟୁନିଭର୍ସିଟି କେତେବେଳେ ଯାଉଛ ମାଛ ଦେଖି ଏପାଳି କୁଦାଳ କଣ କଲୁ କୁଦାଳଟା ଦେନି এই দেখো বাচ্চাটা আপা আইলা বলে দৌড়িକି পড়ে যাଉଛି ପାଣି ଭିତରୁ এই বাচ্চা তো আপা আইলাଣି বে তো বউକୁ ফোন করবে এই বাচ্চা আইকিনা মাছ সাউন্ডি হেই মাছা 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 সাউন্ডি পকা মাছা মাছা সাউন্ডি পকা ହେ ଉଠୁ ଏଗୁଡ଼ା ସାଉଣ୍ଡ ନ ରଖିଛ ବେଙ୍ଗ ତ ବୋଉ ଫୋନ କରନି ତମେ ସବୁ ଛୋଟ ମାଛ ଖଣ୍ଟିଆ এই বাচ্চা মাছ সাউন্ড দিଛନ୍ତି মাছা মাছা সাউন্ডি পকা মাছা সাউন্ডি পকা বাচ্চা ବାଜିଲାଣି କାହାର এই দেখো মাছা ধরে নিয়েছে মাছা ବାପା এই বে এই বে ଆଇ এই ଦେଖନ୍ତୁ ମମି ଆଉ ତାଙ୍କ ସାଙ୍ଗର ସୁଜାତା ଆସିଛନ୍ତି ମାଛ ଧରିବା ପାଇଁ ଆଉ ବୁଢା ଭାଇ ଆସିଛନ୍ତି ନାବାଲି ବୁଢା ମାଛ ଧରିବେ ବୋଲି এই দেখো বাঞ্চা মাছ ধরিব ভিতরু বসেছি বাঞ্চা দেখো কেন কাদ মাদ ହେଇଯାଇଛି ଆମ ଇନଷ୍ଟା କୁଇନ୍ ଦେଖ ଦେଖନ୍ତୁ ଆମ ମମି ଆଉ ସୁଜାତା ଏବେ ମାଛ ଦେଖ ଖୁଣ୍ଟୁଛନ୍ତି ଆଉ ଏପଟର ମୋ ଖୁଡି 3 ଜଣ ମିଶିକି ଦେଖ ମାଛ ଦେଖ ଦେଖ କୋଉ ମାତ୍ରାରେ ମାଛ ଦେଖ ଦେଖ ମାଛ କୋଉ ମାତ୍ରାରେ ଧରୁଛନ୍ତି ଦେଖ ଭିଡ଼ିଓଟି କେମିତି ଲାଗିଲା କମେଣ୍ଟ ବକ୍ସରେ ନିହାତି ଜଣେଇବେ ଆଉ ଯଦି ସବସ୍କ୍ରାଇବ୍ ନ କରୁଛନ୍ତି ସବସ୍କ୍ରାଇବ୍ କରିଦେବେ ଆମ ଚ୍ୟାନେଲକୁ ଆଉ ନୂଆ ନୂଆ ଏମିତି ଭିଡ଼ିଓ ଆମେ ନେଇ ଆସୁଥିବା ଆଉ ଆପଣମାନଙ୍କ ପାଇଁ ଆଉ ଏତିକି ଅନୁରୋଧ ଆଉ ଚ୍ୟାନେଲ ଯଦି ସବସ୍କ୍ରାଇବ୍ ନ କରୁଛନ୍ତି ସବସ୍କ୍ରାଇବ୍ କରିଦେବେ ଜୟ ହିନ୍ଦ ଜୟ ଭାରତ ଜୟ ଜଗନ୍ନାଥ।